ཇུ་ལེ། ཚང་མ་ལ་འཚམས་འདྲི་དང་བཀྲ་ཤིས་བདེ་ལེགས་ཞུས་ཏེ། ད་ཏེ་ནེ་མདང་ང་ཏང་ཏེ་ནེ་ང་ཏང་ད་ཏེ་ནེ་དགེ་སྡིག་རང་གཟུགས་བསྟན་པའི་གདམས་པའི་ནང་ནེ་ཏེ་ནེ་ད་མདང་ང་ཏང་ཏེ་ནེ་དམྱལ་བ་འབུམ་ཏེ་ནེ་ཁོང་ད་གཤིན་རྗེ་ཆོས་ཀྱི་རྒྱལ་པོའི་སྐུ་མདུན་ལ་ཁོ་སླེབས་ཏེ་ཏེ་ནེ་གཤིན་རྗེ་ཆོས་ཀྱི་རྒྱལ་པོ་ལྟོས་མོལ་འདུག། ཏེ་ནེ་མདང་ཏེ་ཚུགས་པ་ཞུས་ཏེ་ད་ཏེ་ཀ་ནེ་ཏེ་དེ་རིང་ཨི་ཟུག་ཞུ་ཡ་མཛད་འདུག། ཏེ་ནེ་ང་ཏེ་ནེ་ཚེ་འདི་ཁོ་གསོན་པོ་ཡོད་དེ་དུས་ལ་ཅང་ཆོས་སི་སྐོར་དང་ཁོ་ད་ཤན་པ་ཨིན་ཁན་བེ་ཞེས་ཏེ་ཆོས་སི་སྐོར་དང་ཏེ་ནེ་ཆོས་སི་སྐོར་ནི་ཧ་མ་གོ། ཏེ་ནེ་དགེ་བ་ཅོ་ཅེས་ནི་པད་ཁོ་ལས་ཀྱི་དབང་གིས་དགེ་བ་མ་ཅོ་སྡིག་པ་རྐྱང་ཀ་ཅོ་ཨིན། ཏེ་ནེ་སེམས་ཅན་མང་པོ་ཞིག་གི་སྲོག་བཅད་དིན་འདུག་ཁན་བེ་དབང་ངི་ད་དག་ས་ངས་ཏེ་ནེ་གཤིན་རྗེ་ཆོས་རྒྱལ་ལ་ངས་ཏེ་ནེ་སྡིག་པ་མ་མང་པོ་ཅིག་ཅོས་པིན་ཧ་ལ་ལེ། ད་ཏེ་ནེ་གཤིན་རྗེ་ཆོས་ཀྱི་རྒྱལ་པོ་ཉེ་རང་མཁྱེན། ཡ་ཏེ་ནེ་རཀ་ཤ་གླང་མགོ། ཏེ་ནེ་ང་ཏང་ད་གླང་སྤྲུལ་མགོ་བ་ལང་གླང་ངི་མགོ་དང་གླང་མགོ། ཏེ་ནེ་སྤྲུལ་གྱི་མགོ། ཏེ་ནེ་སེང་གེའི་མགོ། ད་ཏེ་ཙོགས་ཁོ་ནེ་ལ་ཆད་པ་མང་པོ་ཞིག་ཡོད་ཀྱག། འོ་ཏེ་ལ་ཆད་པ་ཚང་མ་ཏེ་ནེ་ང་ཏེ་ནེ་ཉེ་ཞ་ཏེ་ནེ་ཨི་ཀ་དམྱལ་བའི་ནང་ང་ཏེ་ནེ་སུའི་སྐེ་ནེ་ཐག་པ་བསྡམས་ལྕགས་པ་བསྡམས་སུའི་དེད། ཏེ་ན་ཙོགས་ལ་ལན་ཅིག་སྐྱེས་པའི་འདྲེ་འདི་གུ་ཚང་མ་སྡིག་པ་ཙམ་ཞིག་ཅོས་ན་ཏེ་ནེ་ཁོས་ཁོང་རང་ཏེ་ནེ་རྐྱལ་པ་ཙོགས་པའི་ནང་མདེའུ་ནག་པོ་རེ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 ་འཕང་ཨིན་འཕང་ཨིན་སོང་པ་སང་ཏེ་ཚང་མ་ང་ཧ་མ་གོ། ད་མ་ནེ་ཏེ་ནེ་གཤིན་རྗེ་ཆོས་ཀྱི་རྒྱལ་པོ་མཁྱེན། ང་ཡུལ་ཏེ་ནེ་མ་ཤེས་པ་བཞག་སྟེ་ཟུག་སྡིག་པ་མང་པོ་ཅོས་ཏེ་ནོག། ད་ཉེ་ཞ་ཏེ་ནེ་དཔོན་གཡོག་ཚང་མ་མོལ་ལ་ཅིག། ད་དཔོན་གཡོག་ཙོགས་ཚང་མ་ཏེ་ནེ་ང་དམྱལ་བའི་ཏེ་ནེ་ཁྲིམས་སི་ནང་ང་ཏེ་ནེ་ད་ཁྲིམས་རའི་ནང་ནེ་ཏེ་ནེ་ཕིང་ངེ་མཛད་དེ་ཏེ་ནེ་ང་མི་ཡུལ་དུ་ཡོད་དུས་ཏེ་ནེ་ངས་ཨི་ཟུག་ཡོད་ཀྱག་མ་ནེ་མ་བསམ། ཏེ་བས་བཞག་སྟེ་ཏེ་ནེ་ངས་སྡིག་པ་ང་མ་མང་པོ་ཅོ་ཅེས་སོང་། ཏེ་ནེ་ང་ཏེ་ནེ་ལྷོང་ངན་པ་སེམས་ངན་པ་སྡིག་པ་མང་པོ་ཅོ་ཁན་ཏེ་ནེ་ཉེ་རང་གཤིན་རྗེ་ཆོས་ཀྱི་རྒྱལ་པོའི་ཏེ་ནེ་ང་བདག་ལ་དགོངས་སུ་གསོལ་མོལ་ལ་ཅིག་ན་ཏེ་ནེ་ཀྱེ་མ་ཀྱེ་ཧུད་ཟེར་ཏེ་ད་ལེ་ཀྱེ་ཧུད་ཟེར་ན་མ་ལེ་ཏེ་ནེ་ང་ཏང་ད་སྡུག་བསྔལ་ཅན་ནི་ང་ཏང་སྐད་དེ་ནོག་ལེ་ཀྱེ་ཧུད། ཏེ་ནེ་བདག་ལ་སྙིང་རྗེ་མཛད་ད་མཛད་ཟེར་ཏེ་ད་སྙིང་རྗེ་ང་བུ་ད་མཛད། ཏེ་ནེ་ང་ཏེ་ནེ་གྲོགས་ངས་ཏེ་ནེ་ཉེ་རང་ཉེ་ཞ་གུན་ཏེ་ནེ་ང་གྲོགས་མཛད་ཅིག་ང་ཡ་ཏོ་མཛད་ཅིག་ཞུ་ཅིག་ནང་འོ་ར་ད་ཨི་ནེ་ཕར་ལ་ཏེ་ནེ་ང་ཉེ་ཞའི་ད་དམྱལ་བ་ཕྱོགས་ལ་བཏང་ན་ནི་ཏེ་ནེ་སྡུག་བསྔལ་ཆེ་ཡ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 ་མ་གཏོགས་ཏེ་ནེ་སྡུག་བསྔལ་ཆུང་ནི་མ་ནེ་མེད་དེ་ནོག། འོ་ད་ཏེ་ནེ་ཏེའུ་ཁོའི་སེང་གེ་ཆོས་ཀྱི་རྒྱལ་པོ་དང་སེང་གེ་ཆོས་ཀྱི་རྒྱལ་པོ་ཁོའི་ཞུ་བ་ཕུལ་ལ་ཅིག་ན་ཏེ་ནེ་ཆོས་ཀྱི་རྒྱལ་པོས་ཏེ་ནེ་ཁྱེད་ཀྱི་ཁྱེད་རང་བོར་ཏེ་ཧ་ལེ་ཁྱེད་རང་ཏེ་ནེ་ང་ཨི་ཀ་ནེ་ཏེ་ནེ་དམྱལ་བ་ཕྱོགས་ཀ་ཏེ་ནེ་བཏང་ང་མ་མཛད་ཟེར་ཏེ་སེང་གེ་ཆོས་ཀྱི་རྒྱལ་པོ་ཨ་ཏེ་ནེ་ཞུ་བ་ཕུལ་ལིན་ཕུལ་ལིན་ཅིག་ནང་ཏེ་ནེ་ང་ད་མི་ཡུལ་དུ་ཡང་སྐྱར་ལོག་སྟེ་བཏང་ང་མཛད་ཟེར་ཏེ་ཁོས་ཏེ་ནེ་སེང་གེ་ཆོས་ཀྱི་རྒྱལ་པོ་ཨ་ཞུ་བ་ཧྲན་ཏེ་ཕུལ་ཀག་པ། ཏེའུ་ཨིན་ན་ཡང་ཁོ་ཏེ་ནེ་ང་མི་ཡུལ་ལ་སོང་སྟེ་ཏེ་ནེ་སྡིག་པ་མ་ནེ་མི་ཅོ་མ་ནེ་ངས་ད་ང་ཧ་གོ་ད་མ་ནེ་ངས་སྡིག་པ་མི་ཅོ་ཟེར་ཏེ་ཏེ་ནེ་ངས་ཙམ་ཐུབ་ངས་ན་དགེ་བའི་ལས་ལ་ངས་བརྩོན་ཨིན་ཟེར་ཏེ་ཏེ་ནེ་སེང་གེ་ཆོས་ཀྱི་རྒྱལ་པོ་ཞུ་བ་ཕུལ་ལ་ཅིག་ནང་ད་པ་ཏེ་ནེ་མ་ཁོ་པ་སེམས་པ་སྐྱོ་མོའི་སྒང་ནེ་མ་སྡུག་བསྔལ་གྱི་ངང་ནེ་ཏེ་ཟུག་ག་ཏེ་ནེ་ཞུ་བ་ཕུལ་ལ་ཅིག་ཏེ་ནེ་ཏེ་བ་ཁོས་ཏེ་ཞུ་བ་ཕུལ་ཁན་པ་ལྷན་ཅིག་སྐྱེས་པའི་ལྷས་ཡང་ཏེ་ནེ་དར་དཀར་པོ་ཞིག་ཡང་ན་ཁ་བཏགས་དཀར་པོ་ཞིག་ཕྱག་ཏུ་གཤིན་རྗེ་ཆོས་ཀྱི་རྒྱལ་པོས་ཏེ་ནེ་ཕྱག་ག་ཕུལ་ལ་མཛད་དེ་ཀྱེ་མ་ཆོས་ཀྱི་ཡ་ན་ཆོས་རྒྱལ་མཁྱེན་ཟེར་ཏེ་ཨ་ལ་ཏེ་ནེ་ཁོ་ཐུགས་ཀྱི་དགོངས་པ་མཛད་ཨ་ལ་ཐུགས་དགོངས་པ་ཏེ་ནེ་མཛད་ཅེས་ཏེ་ནེ་ཟངས་གླིང་ཟེར་ཏེ་འོ་ད་རྒྱ་གར་གྱི་ཟངས་གླིང་ཡིན་ཏེ་ནེ་རིགས་ངན་གདོལ་པ་ཟེར་ཁན་བོ་ཏེ་ནེ་དགེ་བ་དང་སྡིག་པའི་མི་ཤེས། གཏི་མུག་གི་དབང་པོས་དགེ་བ་དང་སྡིག་པ་ཁོ་དཔེ་མ་ཤེས། ཏེ་ནེ་མ་རིག་པའི་དབང་གིས་ཏེ་ནེ་སྡིག་པའི་ལས་མང་མང་པོ་ཅོས་ཧ་མ་གོ་ཁན་ཧ་ལ་ལེ། ཏེ་ནེ་ཡང་ཁ་ཅིག་ཁ་ཅིག་ཁོ་ཧ་གོན་ཅིག་ནང་ཧ་ལ་ཏེ་ནེ་ཡང་ཁོའི་སྡིག་པ་ཏེ་ཟུག་ཅོས་ཏེ་ནོག་ཅོས་ཏེ་ཨིན་ནོག་པ་ཡང་ཨིན་ན་ཡང་ད་ཁོ་ཏེ་ནེ་ཆད་པ་ཏེ་ནེ་བཅད་ད་མ་མཛད་ཞུས་ཏེ་ཏེ་ནེ་དག་ས་ང་ཏང་ལན་ཅིག་སྐྱེས་པའི་ལྷའི་ཞུ་བ་ཕུལ་ལ་ཅིག་ན་ཏེ་ནེ་དགེ་བའི་ལས་ཡང་ཏེ་ནེ་ཁོའི་ཙ་པིག་ཞིག་ཅོས་ཏེ་འདུག་ཟེར། ད་ཀ་ཟུག་ཞིག་འདུག་ཟེར་ན་འོ་ད་སྔོན་མ་ཞིག་ཏེ་ནེ་ཁོ་ མ་ནེ་ཆུ་ཆེན་མོ་ཞིག་ག་ད་གཙང་པོ་ཙོགས་ཤིག་ཆུ་ཆེན་མོ་ཞིག་ག་ཏེ་ནེ་མི་དྲུག་མ་ཐར་ར་ཡོད་ཀྱག་པ་ལེ། ད་ཆུ་ལིང་ཁྱེར་ཅེས་འཇིགས་ཏེ་ཡོད་ཀྱག་པ། འོ་ད་ཏེ་ཟ་ནེ་ཏེ་ནེ་ཁོས་ཏེ་མི་དྲུག་པོ་ཏེ་ནེ་ཆུ་ནེ་ཏེ་ནེ་ཆུ་ལིང་ཡ་ཁྱེར་རིན་ཅིག་ན་ཁོས་ཏེ་ནེ་སྐྱབས་ཏེ་ཏེ་ནེ་ཆུ་ལིང་ཡ་ཁྱེར་ཏེ་ཁོས་ཏེ་བོ་སྡུག་བསྔལ་ནེ་བྲལ་བཅུག་སྟོག། འོ་ཏེ་བོའི་བཞག་སྟེ་ཏེ་ནེ་ཏེ་བོའི་རྟགས་ལ་ཁོས་ཏེ་ནེ་ལྷ་ཡི་ཏེ་ནེ་སྒྱེའུ་ཡི་ནང་ཏེ་ནེ་མདེའུ་དཀར་པོ་དྲུག་ཡོད་ཨ་ལེ། གཞན་ཏེ་བོ་མ་ནེ་ཡང་ཁོས་ཞར་དང་ཞོར་ལ་ཡང་དགེ་བ་ཁོས་ཆ་གན་ཆུང་མ་ནེ་ཙ་པིག་ཙ་པིག་རིག་ཅོས་ཏེ་འདུག་ག་ལ་ལེ། ཏེ་བོའི་བཞག་སྟེ་ཏེ་ནེ་ཆོས་རྒྱལ་ཆེན་པོ་ཉེ་རང་དགོངས་པ་སལ་ལ་མཛད་དེ་ཏེ་ནེ་ཁོ་ལྷོད་ད་མཛད་ཅེས་ཅིག་ནང་ཏེ་ནེ་དག་ས་སེང་གེ་ཆོས་ཀྱི་རྒྱལ་པོ་ཏེ་ནེ་ཕྱག་གསུམ་འཚལ་ཏེ་ཏེ་ནེ་ཁོ་འོ་ཏེ་ད་དམྱལ་བ་ཕྱོགས་ཀ་ཏེ་ནེ་མ་སལ་ལ་ཏེ་ནེ་ད་ཅི་ག་ཅོ་མོལ་ཅེས་ཏེ་ནེ་ཏེ་ཏེའོ་ཅབ་ང་ད་ལྷན་ཅིག་སྐྱེས་པའི་ལྷས་ཏེའོ་མོལ་ལིན་མོལ་ལིན་ཅིག་ན་ད་ལྷན་ཅིག་སྐྱེས་པའི་འདྲེ་ཏེའོ་ཟེར་དོ་ཧ་ཧ་ཟེར། ལྷ་དཀར་པོ་ཁྱོད་རང་ང་ཏེ་ནེ་ཡང་ཏེ་ཙམ་མ་ནེ་བཤད་རྒྱུ་མེད་ད་ཟེར་ཨ་ལེ། ཏེ་ནེ་ལྷ་དཀར་པོ་ཉེ་རང་ང་ཏེ་ནེ་ཁུར་ཏེ་ཡོད་ཀ་ནེ་སྣོད་པོ་ནི་སྟོང་པ་འདུག་ཟེར་ཨ་ལ་ལེ། ཧ་ལ། ཏེ་ནང་ཅང་མི་རུག་ཧ་ལ་ལེ། ཏེ་ནེ་ཁོ་རིགས་ངན་གདོལ་པ་ནི་ཏེ་ནེ་མི་ཚེ་གང་པོ་སྡིག་པའི་ལས་རྐྱང་ཀ་ཅོ་ཨིན་འདུག། ཏེ་ནེ་དགེ་བའི་སྐལ་པ་བཅད། དགེ་བ་ནི་ཁོས་མ་ནེ་མ་ཅོས། སེམས་ཅན་མཐོང་ཚད་ཁོས་སད། ཏེ་ནེ་ཁར་ཇི་ཡ་ཏེ་ནེ་ཁོས་ཤ་དྲོན་མོ་ཟོས། ཏེ་ནེ་ཁོས་སྐོམ་ཟ་ནེ་ཁོ་ཁྲག་དྲོན་མོ་འཐུངས། ཏེ་ནེ་མི་གུན་ལ་དུས་རྒྱུན་ཚིག་རྩུབ་མོ་སྤེ་ར་རྩོག་པོ་ཟེར། ཏེ་ནེ་ཁོའི་ཕུ་ཡི་ཏེ་ནེ་རི་དྭགས་ངེས་མེད་གུན་སད། ཏེ་ནེ་མདའ་ཡི་ཉ་མོ་ངེས་མེད་གུན་སད། ཏེ་ནེ་བར་གྱི་སྤྲང་པོ་ཟེར་ད་པ་ཏེ་ནེ་སྐྱབས་དང་མགོན་མེད་མེད་ཁན་ནི་སྤྲང་པོ་ངལ་བ་ཅན་གུན་ལ་ཏེ་ནེ་ཁོས་རྡུང་རྒྱབ་དང་ཚིག་ངན་མང་པོ་བཏང་། ཏེ་ནེ་བཤེས་གཉེན་དགེ་བའི་བཤེས་གཉེན་ཡོང་ཚད་ལ་ཁོས་སྐུར་བ་བཏབ་འབར། ཏེ་ནེ་གཙུག་ལག་ཁང་ཁོས་མེ་ཆེན་སྤར། ཏེ་ནེ་ཉན་ན་ནི་ཁོས་ཏེ་ནེ་བདེན་པའི་རྒྱ་མཚོ་ཆེན་པོའང་ཏེ་ནེ་ཁོས་དུག་བཏབ་ཅེས་ལ་དུག་བཏབ་ཅེས་ཙོགས་སེ་ཏེ་ནེ་ཁོའི་སེམས་ངན་པ་ཏེ་ཟུག་འདུག་ཧ་ལ་ལེ། ཏེ་ནེ་མ་ནེ་ཉན་ན་ནི་ཏེ་ནེ་པ་ཁོ་རང་ཡོད་ཀ་ནེ་ཏེ་ནེ་ང་ཏང་ནག་ཚོགས་ཚང་མ་ཁོས་མེ་སྲེག་ཅེས་འདུག་ག། ཏེ་ནེ་ཏེ་མ་ཚད་ཏེ་ནེ་ཁོ་རང་ཕ་མ་གུན་ལ་ཏེ་ནེ་རྡུངས་ཏེ་ཏེ་ནེ་རྡུངས། ཏེ་ནེ་ང་ཏང་སྐུ་གདུང་ད་མཆོད་རྟེན་དང་སྐུ་གདུང་དང་ཏེ་ནེ་རྒྱལ་བའི་སྐུ་གསུང་ཐུགས་རྟེན་ཐམས་ཅད་ཁོས་བཅོམས། ཏེ་ནེ་ད་ལྟ་ཁོ་རྒྱ་གར་རི་ཟངས་གླིང་ན་ཏེ་ནེ་སྡིག་པ་ཁྱོད་རང་སང་ཆེ་བ་ཞིག་མ་ནེ་མེད། མདེའུ་ནག་པོ་ཚང་མ་སྒྱེའུ་ཡང་རོབ་བླུགས་བཏང་ཅིག་པད་ཁོས་སྤུངས་བཏང་སྐག་ལེ་ད། དག་ས་ང་ཏང་ལྷན་ཅིག་སྐྱེས་པའི་འདྲེ་བོའི་ཏེ་མདེའུ་ནག་པོ་ཚང་མ་ལྟོས་སང་ཁྱོད་རི་སྡིག་པ་བྱས་པའི་ཏེ་ནེ་མདེའུ་ཚང་མ་ཡུ་ཨིན་ཧ་ལ་ལེ། ཏེ་ནེ་ད་ཏེ་ནེ་ཁྱོད་རང་ཨི་ཚང་མ་ལྟས་ཏེ་ད་བསམ་པ་ཏོང་། ཁྱོད་རང་དགེ་བ་ཙམ་ཞིག་ཅོས་ཏོག་སྡིག་པ་ཙམ་ཞིག་ཅོས་ཏོག། གླིང་ནི་རྒྱ་གར་ཟངས་གླིང་ནེ་ཨིན་ཧ་ལ། ཏེ་ནེ་ཁྱོད་རང་ཧ་ལ་ལེ། ཁྱོད་རང་ཏེ་ནེ་ང་ཞེ་ཁྲིད་དེ་ཡོང་ཟ་ནེ་ཏེ་ནེ་ཁྱོད་རང་རྒྱ་གར་གྱི་ཏེ་ནེ་ཟངས་གླིང་ནེ་ཁྲིད་དེ་ཡོངས་པིན། ཏེ་ནེ་གྲོང་ཁྱེར་བོ་ཏེ་ནེ་ཤཱནྟི་ནག་པོ་ཟེར་ས་ནེ་ཨིན། ཏེ་ནེ་ཁྱེད་རང་ཨ་བ་ལེའང་ཤན་པ་ཨིན་ཧ་ལ་ལེ། ཨ་བ་ལེ་ཨིན་ནི་མ་ཚད་ཤན་པ་ཚང་མའི་ནང་ནེ་ཁྲི་དཔོན་ཙོགས་པོ་ད་པ་ཏེ་ནེ་རྒྱལ་པོ་ཙོགས་པོ་ཤན་པ་ཚང་མའི་འགོ་པ་ཙོགས་པོ་ཨིན། ལོ་8ལོན་ལོ་ཏེ་ནེ་ཁྱེད་རང་ཨ་བ་ལེའང་ཨ་བའང་ཏེ་ནེ་ཤན་པའང་ཤི་སྟེ་ལོ་8སོང་སྟེ་ཨི་རུ་ལེབ། ཏེ་ནེ་ཨ་མའི་མིང་ང་ཏེ་ནེ་ང་ཏང་ཤན་མོ་དཔལ་སྐྱིད་ཟེར་ཅེན། ཏེ་ནེ་ཨ་མའང་ཏེ་ནེ་ཤི་སྟེ་ལོ་5སོང་སྟེ་ཨི་རུ་ལེབ། ཏེ་ནེ་ཁྱོད་རང་ཤན་པ་གདོལ་པ་དོལ་ཕྲུག་ཨིན་ཧ་ལ། ད་ཁྱོད་རང་དག་ས་ཨི་རུ་ལེབ་སྟེ་ནོག། ཏེ་ནེ་ཁྱོད་རང་ཏེ་ནེ་ལོ་བོ་ནམ་ཨིན་ནོག་ཟེར་ན་ཆུ་མོ་ཕག་གི་ལོ་ཨིན། ཏེ་ནེ་ད་ལོ་ཁྱོད་རང་ཏེ་ནེ་ཟས་སི་གྲངས་ཀ་ཚང་མ་མེད་ཁན་སོང་སྟེ་ད་རང་ང་ཏང་ཟེར་ན་ཟས་སྐལ་ཆད་དེ་ཁྱོད་རང་ཟས་སྐལ་ཐེམས་ཏེ་ཏེ་ནེ་རྒྱ་གར་ཤར་ཕྱོགས་པ་མི་གུན་ནི་ནི་ཁྱོད་རང་ཤན་ཅི་ཟེར་རེད་ཟེར་ན་ཤན་པ་ཏེ་ནེ་ལག་དམར་ཟེར་རེད། ཏེ་ནེ་རྒྱ་གར་ལྷོ་ཕྱོགས་པ་གུན་ནི་ནི་ཁྱོད་རང་སྡིག་ཅན་དམྱལ་བ་འབུམ་ཟེར་རེད། ཏེ་ནེ་རྒྱ་གར་ནུབ་ཕྱོགས་པ་གུན་ནི་ནི་ཏེ་ནེ་ཁྱོད་རང་རིགས་ངན་གདོལ་པ་ནག་པོ་ཟེར་རེད། ཏེ་ནེ་རྒྱ་གར་བྱང་ཕྱོགས་པ་གུན་ནི་ནི་ཏེ་ནེ་ཁྱོད་རང་ནག་པོ་ཀུན་གསོད་ཟེར་རེད། རིགས་ནི་ཁྱོད་རང་གདོལ་པ་ནག་པོའི་རིགས་ཨིན། ཏེ་ནེ་རྒྱུད་ནི་ཁྱོད་རང་སྡིག་ཅན་ཤན་པའི་རྒྱུད་ཨིན། ཏེ་ནེ་ཁྱོད་རི་ཕ་ཚ། ཏེ་ནེ་ཁྱོད་རང་མ་ནེ་ད་ང་ཏང་ཕ་ཚ་མེ་མེ་ཕྲུ་གུ་ཨ་བ་ལེ་སྤུ་རྒྱུད་ཚང་མ་མ་ལུས་ས་དམྱལ་བའི་ཏེ་ནེ་ལམ་བརྒྱུད་དེ་ཏེ་ནེ་དམྱལ་བའི་ཏེ་ནེ་ལམ་བརྒྱུད་དེ་མཁན་པོ་ཙོགས་ཨིན་ཁྱོད་རང་། ཏེ་ནེ་ས་དེ་དུས་ལ་ཁྱོད་རང་དགའ་དགའ་དང་མཉམ་པོ་ཧ་ལ་པ་ད་སེམས་ཅན་ཚང་མ་སད་ཟ་ནེ་ཏེ་ནེ་ཁྱོད་རང་མ་དགའ་དགའ་སྐྱིད་པོ་དང་མཉམ་པོ། ཟ་བའི་དུས་སུ་ནི་ཏེ་ནེ་ཁྱོད་རང་ཤ་ཚང་མ་མ་ཞིམ་པོ་དང་མཉམ་པོ། ཏེ་ནེ་པད་ཏེ་ནེ་ཞིམ་པོ་ཏེ་ནེ་ང་ཏང་པད་ཁ་ཚང་མ་པད་སྣུམ་ཚིལ་ལི་ལི་ཚིལ། ཚིལ་དང་ཤའི་སྣུམ་ཚིལ་ལི་རི་ཚིལ། ཏེ་ནེ་ཁྱོ་རང་ཁ་མཁས་པ། ཏེ་ནེ་ལྕེ་བདེ་མོ་ཏེ་དུས་སུ་ཁ་མཁས་པ་ལྕེ་བདེ་མོ་ད་ཁྱོ་རང་ཅི་ཡ་ཕན། ད་ཏེ་བོ་དག་ས་ང་ཏང་ལན་ཅིག་སྐྱེས་པའི་འདྲེ་ཏེ་མོལ་འདུག་ག། ཏེ་ནེ་སེམས་ཅན་ཏེ་ནེ་ས་ཡི་འོ་ད་མ་ནེ་ཁོ་རང་སའི་ཁེ་ཏོག་ནེ་ཡོད་ཀ་ནེ་ཁྱོ་རང་སེམས་ཅན་མ་ནེ་ཙམ་ཉན་ན་ཏེ་ཚང་མ་ཁྱོ་རང་ས་ཅེས་ལ་མ་ནེ་ཅི་ག་ཐེ་ཚོམ་མེད། ཏེ་ནེ་ཁོ་སེམས་ཅན་ཆུང་ངུན་དང་ཏེ་བོའི་རྗེས་ཏེ་ཁྱོ་རང་མི་སད་ཅེས་པོ་མ་གཏོགས་ཏེ་ཚང་མ་མི་སད་ཅེས་ལ་ཁྱོ་རང་ཐེ་ཚོམ་མེད། ད་སྡུག་བསྔལ་མྱོང་། ཁྱོ་རང་མྱོང་ཅེས་སི་ཅི་ག་ནོག། ད་སྡུག་བསྔལ་མྱོང་ཅེས་སི་རེས་ཙོགས་པོ་ཁྱོ་རང་བབ་སྟེ་ནོག། ཁྱོད་ཀྱི་སྡུག་བསྔལ་མ་མྱོང་ན་ཏེ་ནེ་སེམས་ཅན་ས་ཡ་ཏེ་ནེ་ད་སེམས་ཅན་གྲངས་ལས་འདས་པའི་སེམས་ཅན་ཏེ་ནེ་ཕམ་ས་ནོག། ཅི་ཟེར་ན་ཀ་ཏོ་ཏེ་ནེ་ཤི་སྟེ་སྟིང་ནེ་ད་སྡིག་པ་དང་དགེ་བ་ཅོ་ཁན་ནི་ཏེ་ནེ་ཤན་ཆད་ཏེ་བ་ཤགས་ཅོ་ཁན་ཅིག་ཅང་མི་རུག་ཟེར་ཏེ་ཏེ་ནེ་སེམས་ཅན་ཡོད་ཚོད་པོ་ཚང་མ་ཏེ་ནེ་བློ་ཕམ་ཆེན་མོ་ཆ་ཅེས་སོ། ད་དམྱལ་བ་འབུམ་ཁྱོ་རང་ཏེ་ནེ་ཁྱོ་རང་ཏེ་ནེ་ད་དག་ས་ཏེ་ནེ་ཆོས་ཀྱི་རྒྱལ་པོའི་སྐུ་མདུན་ལ་ཁྱོ་རང་ངས་སྡིག་པ་མ་ཅོས་པིན། ད་ང་ཨི་ཀ་ནེ་སྡིག་པ་ནེ་ད་སྟིང་བཞིན་ཏེ་ནེ་ང་མ་ནེ་སྡིག་པ་མ་ནེ་མི་ཅོ་ཟེར་ཁན་ནི་ཁྱོ་རང་ཙམ་ཞིག་གི་ཏེ་ནེ་ཆོས་ཀྱི་རྒྱལ་པོ་ཁྱོ་རང་ཞུས་ནང་ཏེ་བོ་ཉན་ཅེས་མེད་ནོག། ཏེ་མ་ཚད་པའི་ཁྱོ་རང་མ་ནེ་ཆེན་མོའི་སང་ཆེན་མོ་ཏེ་ནེ་གཙུག་ལག་ཁང་ཙོགས་ཀུན་ནང་ཁྱོ་རང་མེ་སྲེག། ཆུང་ངུན་ནི་སང་ཆུང་ངུན་ཏེ་ནེ་ང་ཏང་སྲོ་མ་དང་ཤིག་གང་ཁྱོ་རང་སད། འོ་ད་ཏེ་བོའི་རྗེས་ཏེ་ཏེ་ནེ་ཨི་རྡེའུ་ཚང་མ་ཨི་རྡོ་ནག་པོ་རྡེའུ་ཚང་མ་ཨིན། ཁྱོ་རང་ཏེ་ནེ་འགྲོ་ཅེས་ཏེ་ཀ་ནེ་འགྲོ་ཅེས་སི་ཁྱོ་རང་དམྱལ་བ་ཕྱོགས་ཀ་ད་དམྱལ་བའི་ལམ་ཕྱོགས་ཀ་ལམ་ནག་པོ་ཕྱོགས་ལ་ཁྱོ་རང་ཏེ་ནེ་ཆ་ཅེས་སི་ཁྱོ་རང་ད་ཆ་དགོས་ཆ་ཅེས་ཨིན། ཏེ་ནེ་ཐར་ཅེས་སི་ཁྱོ་རང་མ་ནེ་རང་དབང་མེད་ཟེར་ཏེ་ཏེ་ནེ་ཁོ་རང་ད་ཏེ་ནེ་ལ་ཏེ་རུ་སོང་སྟེ་ཏེ་ནེ་ཁྱོ་རང་ཕི་ཡ་ཏེ་ནེ་བཟང་པོ་ཞུ་ནོག་པ། ད་ལེ་ཟངས་རྒྱ་མོ་ཁ་འབྱོར་ཡང་ཤོང་བ་ཆེ་ལོ་པ་ཙམ་ཞིག་ཏེ་ནེ་ཏེ་ཟུག་ད་དམྱལ་བ་ཚ་དམྱལ་ལི་ནང་ཏེ་ནེ་སྐྱེ་ཅེས། ད་ཏེ་ཟངས་སི་ནང་ཁུག་ག་ཏེ་ཟངས་བུ་ཆེན་མོའི་ནང་ཁུག་ག་ཏེ་ནེ་ཁྲོ་ཆུ་ཁོལ་མ། ད་ཁྲོ་ཆུ་ཟེར་ན་ང་ཏང་ཏེ་ནེ་ལྕགས་དང་ཏེ་ཙོགས་སེ་དག་ས་ང་ཏང་ཞུན་ཡོང་ཅེས་མེད་ན་ཞུན་ཅན་ནི་ཏེ་ནེ་ཁྲོ་ཆུ་ཁོལ་མ། ཏེ་ནེ་རྦ་རླབས་ཟེར་ཏེ་པད་ཏེ་ང་ཏང་ཆུ་ལྦག་ཡོང་ཆུ་ལྦག་ག་སང་ཏེ་ནེ་བྲག་ག་ཙོགས་མཐོང་སྟེ། ཏེ་ནེ་ལས་ཀྱི་མེ་ཕུང་ཟེར་ཏེ་ད་བདེན་པའི་ད་ཏེ་ཚང་མ་ཏེ་ནེ་ཡང་ང་ཏང་ཞུན་ན་ཆགས་པས་ན་ཏེ་ནེ་ལྟོས་གསུང་ང་མཛད་དེ་ནོག། ཏེ་ནེ་རང་བཞིན་གྱིས་གྲུབ་པ་ནི་མ་ནེ་ཏེ་ཚང་མ་དམྱལ་བ་ཞུ་ཁན་ནང་རང་བཞིན་གྱིས་གྲུབ་པ་མེད་ཀྱག་པ། ཨིན་ནའང་ཁོའི་ཏེ་ནེ་ཁོ་ར་ལས་ཀྱི་དབང་གིས་ཏེ་ཚང་མ་ཁོ་སེམས་མ་སྡུག་བསྔལ་དང་ཏེ་ཚང་མ་ཁོ་མ་འཆར་འཆར་རེ་ཚུགས་པ། འཆར་ན་ཡང་ཏེ་ནེ་ད་ང་ཏང་དག་ས་སོན་ཏེ་ཡ་དག་ས་འཛམ་བུ་གླིང་ཡང་འདུག་ག་ཙོགས་སེ་ཏེ་ནེ་ང་ཏང་ད་བཙོས་བཏང་ཅེས་ཏེ་ནེ་གཟུགས་པོ་ཐམས་ཅད་ཁྱོངས་བཏང་ཅེས་གཤགས་བཏང་ཅེས་མེ་ཡ་ཚིག་ཆ་ཅེས་ཙོགས་ཏེ་ཟུག་མེད་ཀྱག་པ། ཨིན་ནའང་ཁོ་ཏེ་ནེ་ལས་ཀྱི་མེ་ཕུང་ཟེར་ཏེ་འོ་ཏེ་ལས་ཀྱི་དབང་གིས་ཏེ་མེ་ཕུང་ཚང་མ་པ་ཚ་ངར་ངར་ཁོ་འོ་ད་གཤིན་རྗེ་ཕོ་ཉ་ཚང་མ་འོ་ད་ཏེ་གཤིན་རྗེ་ལས་མཁན་ཚང་མ་ཏེ་ནེ་ཏེ་དུས་སུ་ཏེ་ནེ་ལས་ངན་པ་བསགས་མཁན་པའི་བཞག་སྟེ་སྙིང་རྗེ་ཡང་མེད། ཏེ་ནེ་ཆོས་ཀྱི་རྒྱལ་པོའང་ཏེ་ནེ་ཁོའི་ལས་ངན་པ་བསགས་མཁན་ནི་བཞག་སྟེ་ཏེ་ནེ་ཏེ་བ་ཨི་ཟུག་ག་སེང་གེ་ཆོས་ཀྱི་རྒྱལ་པོ་འཕགས་པ་སྤྱན་རས་གཟིགས་རྗེ་བཙུན་འཇམ་པའི་དབྱངས་རྣམ་སྤྲུལ་ཨིན་ནོག་པ། ཨིན་ནའང་ཏེ་ནེ་ལས་ཀྱི་དབང་གིས་ཏེ་ཚང་མ་ཏེ་ནེ་ཁོ་ལས་ལ་རྣམ་པ་ཁོའི་ལས་ངན་པ་བསགས་མཁན་ནི་ཏེ་ནེ་རྣམ་པར་པོ་སྨིན་དགོས་ཤེས་ལ་ཏེ་ནེ་ང་ཏང་དག་ས་ཏེ་བོ་མོལ་ལ་ན་འོ་ན་ཏེ་ནེ་བདེན་པའི་ང་ཏང་སངས་རྒྱས་བཅོམ་ལྡན་འདས་ཏེ་ནེ་ང་ཏང་དམྱལ་བའི་ནང་ཕེབས་ཏེ་སྐྱབས་ནང་ཁོའི་ལས་ཀྱི་དབང་གིས་ཏེ་ནེ་སྐྱབས་ཐུབ་ཅེས་པོ་མ་དཀགས་པོ་ཨིན་ཀྱག་པ། ཅི་ཕི་ཨིན་ཀྱག་ཟེར་ན་འོ་ན་རྗེ་བཙུན་འཇམ་པའི་དབྱངས་དང་འཕགས་པ་སྤྱན་རས་གཟིགས་ཐུགས་རྗེའི་རང་གཟུགས་ཨིན་ནོག། ཤེས་རབ་ཀྱི་རང་གཟུགས་ཨིན་ནོག་པ། ཏེ་ནང་ཁོའི་ལས་པད་ཁོ་རང་ཏེ་ནེ་སེམས་ཅན་མང་པོ་བསད་མཁན་པོ་ཁོ་ཤན་པ་ཨིན་མཁན་པའི་བཞག་སྟེ་ཏེ་ནེ་ཏེ་ཚང་མ་བཅོ་ཐབས་མ་ནེ་མེད་ཀྱག་ཞུ་ནོག། ལས་ཀྱི་མཚོན་ཆ་རྩེ་མོ་རྣོ་ཟེར་ཏེ་ལས་སི་འོ་ལས་སི་མཚོན་ཆ་ནོག་པ། ད་ད་རེ་ད་པད་གཤིན་རྗེ་ལས་མཁན་ཚང་མའི་མདའ་དང་མདུང་དང་ད་ཐོ་བ་དང་ཏེ་ཚང་མ་ཏེ་ནེ་མཚོན་ཆའི་དག་ས་ང་ཏང་མཚོན་ཆ་ཟེར་ན་ད་དགྲ་ཡི་དང་ཏེ་ཚང་མའི་མགོ་མ་རྣོན་པོ་ཡོད་ཅེས་པོ་ཁོ་འོ་ཏེ་ལས་ངན་པ་བསགས་མཁན་ཏེ་ནེ་ཤ་དང་ཁྲག་ག་ལོངས་སྤྱད་མཁན་པའི་བཞག་སྟེ་ཏེ་ནེ་ལས་ཀྱི་མཚོན་ཆ་རྩེ་མོ་རྣོ་མོལ་ཏེ་ཏེ་ནེ་ལས་ཀྱི་རླུང་ནག་པོ་ཏེ་ནེ་དད་པ་ཆེ་ཟེར་ཏེ་ཏེ་ནེ་ད་ཏེ་ཙོགས་སེ་ཁྱོ་རང་ཡུལ་དུ་ཆ་རན་ཏེ་ནོག། ཏེ་ནེ་སྙིང་ཡང་རྗེ་སྟེ་ད་ཁྱོ་རང་སྙིང་ཡང་རྗེ་ནང་ཧ་ལ་ད་ཏེ་ནེ་སྙིང་རྗེ་ན་ཡང་ད་བཅོ་ཐབས་མེད་དོ། ཏེ་ནེ་ཁྱོ་རང་འདྲེ་ལོག་སྲང་ལོག་ཀ་ཟུག་བཅོ་ན་ཡང་ཏེ་ནེ་འདྲེ་དང་སྲང་ཟེར་ཏེ་ནེ་ང་ཏང་ད་འོ་ཏེ་ལས་ངན་པ་བཅོ་མཁན་ནི་འདྲེ་སྲང་ཡ་ནི་འདྲེ་ཟེར་ན་ང་ཏང་འབོ་ སྲང་ཟེར་ན་ཏ་ཀ་རི་ཚང་མ། ཏེ་ནེ་ཁྱོ་རང་ཏེ་བོ་ཏེ་ནེ་ད་རྒྱབ་པ་ཁུར་ཏེ་ལས་ངན་པའི་ཏེ་ནེ་འབྲས་དང་སྲང་ཚང་མ་ཁྱོད་དེ་རྒྱབ་པ་ཁུར་ཏེ་ནོག། ཏེ་ནེ་སེམས་ཅན་མང་པོ་སད་ཁན་ནི་ཏེ་ནེ་མཚོན་ཆ། ཏེ་ནེ་མཚོན་ཆ་ཚང་མ་ཏེ་སེམས་ཅན་ཚང་མ་བཙུགས་ཁན་ནི་མཚོན་ཆ་ཚང་མ་ལོགས་སུ་བཏགས་ཏེ། སྐེད་པ་གཡས་གཡོན་དཔུང་པ་ཚག་བཏགས་ཏེ། ཏེ་ནེ་ཁ་རིངས་པ། ཏེ་ནེ་ཁ་ཚང་མ་ད་རངས་ཏེ་ཏེ་ནེ་སྨྱོན་པ་ཏོལ་མེད་ཟེར་ནོག། ད་ལེ་མ་ནེ་ཁོ་རང་འཇིགས་ཏེ་ཁོ་ཅང་བཅོ་ཐབས་མེད་དེ། ཏེ་ནེ་དམྱལ་ཁམས་18་ཧ་ལ་ལེ། ཏེ་ནེ་ཚ་དམྱལ་བརྒྱད་གྲང་དམྱལ་བརྒྱད་འདི་གྲོང་ཁྱེར་དུ་ད་ནི་འགྲོ་བའི་དུས་ལ་བབ་སྟེ་ཡིན་ཧ་ལ། ཏེ་ནེ་ཏེའོ་མོལ་ལེན་ཅིག་ནང་ཏེ་ནེ་ད་སུ་ཡིན་ནོག་ཟེར་ན་ཏེ་ནེ་གླང་མགོ་ཧ་ལ། ད་ཏེ་ཨ་བ་གླང་མགོའི་ཏེ་ནེ་པ་ཁོ་ཁྲིད་དེ་ད་ལྗགས་པ་ནེ་བསྡམས་ཏེ་ཏེ་ནེ་ཁྲིད་ཅེས་སྐྱབས་བཅོལ་ཅིག་ནང་ཡང་ཆོས་ཀྱི་རྒྱལ་པོའི་ཞལ་ནས་གཤིན་རྗེ་ཆོས་ཀྱི་རྒྱལ་པོའི་ཞལ་ནས་ཀྱེ་མ་ཨ་ཙ་མ་ང་རེ་འཇིགས། འོ་ད་ཁྱོ་རང་ཁྲིད་ད་ཐོངས་ཏེ་ཁྱོ་རང་དམྱལ་བའི་ནང་ང་ཏེ་སྐྱེ་ཐོག་སྟེ་ཏེ་ནེ་ངའང་ཏེ་ནེ་ད་པད་ཏེ་ནེ་ཁྱོད་མ་ཚད་དེ་ཏེ་ནེ་ད་ཁོང་འཕགས་པ་ཐུགས་རྗེ་ཆེན་པོ་ཡིན་ནོག། ཏེ་ན་ངའང་ཏེ་ནེ་པད་ད་འཇིགས་སྣང་དང་ཏེ་ཟུག་ཙོགས་མ་ནེ་ཏེ་ཙམ་ད་དམྱལ་བ་ཟེར་ཁན་བོ་འཇིགས་སྣང་ཆེན་པོ་ཡིན་ནོག་མོལ་ཏེ་ད་གསུང་བ་མཛད་དེ་ནོག་པ་ལེ། མི་ལུས་ཐོབ་ཚེ་ཏེ་ནེ་ཁྱོད་ད་གཤིན་རྗེ་ཆོས་ཀྱི་རྒྱལ་པོའི་མི་ལུས་ཐོབ་པའི་དུས་ལ་ཏེ་ནེ་ཁྱོད་རང་དགེ་བའི་དོན་ཆེན་མོ་ཅི་ཡང་མ་བཅོས་པིན། ངན་སོང་ང་ཏེ་ནེ་ངན་སོང་ངི་གནས་དམྱལ་བ་ཡི་དྭགས་དུད་འགྲོ་ཆ་ཅེས་སི་ཏེ་གནས་སུ་ཏེ་ནེ་སྤངས་ཏེ་ཐར་པའི་ལམ་མ་ཏེ་ནེ་ཆ་ཅེས་སི་ཁྱོད་རང་ཅི་ག་ཏེ་ཟ་ནེ་བཅོ་དགོས་ས་ནོག་ཧེ་མོལ། ད་ཏེ་གཤིན་རྗེ་ཆོས་ཀྱི་རྒྱལ་པོའི་ད་བསླབ་བྱ་ཙོགས་ས་ལ་མཛད་དེ། ཏེ་ནེ་ད་ང་དང་བདེ་བ་དང་སྐྱིད་པོ་ཏེ་ནེ་ང་དང་ད་དམྱལ་བའི་ནང་ཡིན་ན་བདེ་བ་དང་སྐྱིད་པོ་ནམ་ཡང་ང་དང་པ་ཏེ་ནེ་ཅི་ཆ་ཅེས་ནོག་ཟེར་ན་ད་ཏེ་ནེ་མེད་ཁན་ཆ་ཅེས་ནོག། ད་བདེ་བ་སྐྱིད་པོ་དང་བྲལ་ཅེས་ཟེར་ནོག། ཁྱོད་དེ་ཏེ་ནེ་མི་ལུས་ཏེ་ནེ་ད་རེ་མི་ལུས་སེ་ཏེ་ནེ་མི་ལུས་པོ་ཐོབ་པའི་དུས་སུ་ཏེ་ནེ་དགེ་བའི་ལས་ལ་ཏེ་ནེ་རྒྱལ་ལ་བཅོས་ཏེ་ཧ་ལ་དགེ་བའི་ཏེ་ནེ་དགེ་བའི་ལས་ལ་ཏེ་ནེ་ང་དང་དགེ་བའི་ལས་ཀུན་ཁྱོད་རང་བདེན་པའི་པད་ཕངས་ཏེ་ཏེ་ནེ་སྡིག་པའི་ལས་ལ་ཏེ་ནེ་པད་ཧབ་ཐོབ་བརྒྱབ་སྟེ་པད་ང་དང་ཟེར་ན་པད་ཁོ་རང་སྡིག་པའི་ལས་ཟེར་ན་ཁྱོད་རང་མང་པོ་ཆོམས་ཏེ། ཏེ་ནེ་ཐོབ་དཀའ་བའི་མི་ལུས་ཅིག་ཡོད་ནོག། ད་ཐོབ་ཅེས་ལ་མ་དཀོན་མོ་ཡོད་ཁན་ནི་མི་ལུས་ཏེ་ནེ་དོན་ཆེན་མོ་ཁྱོད་རང་ཆུད་ཟོས་སུ་བཏང་སྟེ་ཏེ་ནེ་སྟོང་ལོག་མིན་པ་ཙམ་ཞིག་ཁྱོད་རང་བཅོ་དགོས་ས་ནོག་པ། ཏེ་ཁྱོད་རི་མ་བཅོས་ཏོག་ཧེ། ད་ལ་ད་སྟོང་ལོག་སྟོང་ལོག་ག་ཡོངས་ཏོག་ཁྱོད་རང་ཁ་བཅོས་ན་ཏེ་ནེ་ང་དང་མི་ལུས་པོ་དོན་དང་ལྡན་ཁན་ཅིག་བཅོ་དགོས་པ་ཏེ་ཁྱོད་རང་མ་བཅོ་བ་ནོག། ཏེ་ནེ་སྡིག་པའི་ཁུར་བོ་ཏེ་ནེ་ཁྱོད་རང་སྡིག་པའི་ཁུར་པོ་ཁུར་ཏེ་ཏེ་ནེ་ད་ཅི་ནོག་ཟེར་ན་དག་ས་མ་ད་ཁྱོད་རང་ང་སྙིང་རྗེ་རག་མོལ་ཏེ་ད་སྡིག་པའི་ཁུར་བོ་ཆེན་མོ་ཁུར་ཏེ་ནོག། ཏེ་ནེ་རང་གི་ལས་བཅོ་ཁན་བོ་ཏེ་ནེ་རང་ང་ཏེ་ནེ་སྨིན་ཟ་ནེ་ཏེ་ནེ་སངས་རྒྱས་སྟོང་སངས་རྒྱས་སྟོང་ཕེབས་ཏེ་སངས་རྒྱས་སྟོང་ངི་ཏེ་ནེ་མཐུ་དང་ཤེད་ད་མཐུ་ཁོ་ནེ་སངས་རྒྱས་སྟོང་ཕེབས་ཏེ་ཁྱོད་རང་ཏེ་ནེ་སྐྱབས་ན་ཡང་ཏེ་ནེ་སྐྱོབ་ཐབས་མེད་དེ་ནོག་མོལ་ཏེ། ད་རང་ལ་ལས་ངན་པ་བསགས་ཁན་མེད། ང་ནི་འོ་ཏེ་ནེ་སངས་རྒྱས་ངེ་ནི་ད་ང་ནི་མང་ང་ནོག། ང་ནི་ཅི་བཅོ་ཉན་ནི་ཁྱོད་རང་ང་མང་ང་ཉན་ཅེས་མེད་ནོག། སངས་རྒྱས་སྟོང་སྐྱོད་དེ་ཁྱོད་རང་དམྱལ་བའི་ནང་ནེ་འདྲེན་བཅུག་ནང་ད་དཀགས་པོ་ཙོགས་ཤིག་ཡིན་ནོག་མོལ་ཏེ་ནོག་ཧ་ལ་ལེ། ཏེ་ནེ་རང་དབང་ཡོད་དེ་དུས་ལ་ད་རང་དབང་ཡོད་ཚེ་ཏེ་ནེ་ང་དང་མདུན་མ་རོ་འོ་ཏེ་དུས་ལ་ཏེ་ནེ་ང་དང་རང་དབང་ཡོད་ཟ་ནེ་ཏེ་ཚང་མ་མ་ནོར་མོལ་ལ་ནོག། ཏེ་མིན་ཏེ་ནེ་སྡིག་པའི་འབྲས་བུ་རང་ང་སྨིན་ཙ་ན་ཏེ་ནེ་ང་དང་ཀུ་ཅོ་ཀ་ལིང་ཅི་ཞིག་བཏང་ནང་ད་ཏེ་བ་ཏེ་ནེ་ཅང་དོན་དག་མེད་ཀྱག། ཏེ་ནེ་སྙིང་རྗེ་ཁ་ནང་མེད་ཀྱག། ཏེ་ནེ་ད་ལྟ་ང་ཡང་ཁྱོད་རང་ང་ཅང་བྱ་ཐབས་མེད་ཧོ་ལེ། ཏེ་ནེ་ང་དང་སྣང་སྲིད་གསལ་བའི་ལས་ཀྱི་མེ་ལོང་འདི་ད་འོ་ཏེ་ནེ་ཁྱོད་རང་ད་འཇིག་རྟེན་ལ་འདུག་གི་དུས་ལ་ལས་ཅི་བཅོས་ཏོག་ཏེ་མེ་ལོང་འདི་མེ་ལོང་པས་ཏེ་ནེ་དགེ་བ་དང་སྡིག་པའི་རང་གཟུགས་དངོས་སུ་བསྟན་ཟ་ནེ། འོ་ད་ཡིན་ན་ཁྱོད་རང་དགེ་བ་ཅི་བཅོས་ཏོག་སྡིག་པ་ཅི་བཅོས་ཏོག་བདེན་པའི་ཏེ་ནེ་ང་དང་པིག་ཅར་ཀུན་ཙོགས་ལ་ཁྲ་ལམ་ལམ་མེ་ལོང་ང་ན་ཏེ་ནེ་ལྟ་ཟ་ནེ་ཏེ་ནེ་སྡིག་པ་ཅན་ཚོ་ལ་འོ་ལེ་སྡིག་པ་ཏེ་ནང་ནེ་ད་མང་ཆེ་བ་མོལ་འདུག་ག་ད་ལེ། མང་ཆེ་བ་ཏེ་ནེ་སྡིག་པ་བཅོ་ཁན་ནི་ཏེ་ནེ་སེམས་ཅན་པོ་ཙོགས་པོ་མང་ང་བིང་ཡོད་ཀྱག། ཏེ་ནེ་ང་དང་དགེ་བ་སྒྲུབ་ཁན་མ་ཉུང་ངུན་འདུག་མོལ་ཏེ། ཏེ་མོལ་ལ་ཅིག་ཏེ་ནེ་ལྷན་ཅིག་སྐྱེས་པའི་ལྷ་དང་འདྲེ་གཉིས་སྐྱེས། ཏེ་ནེ་དར་དཀར་ནག་ཧ་ལ་ལེ་ང་དང་དག་ས་ལྷན་ཅིག་སྐྱེས་པའི་ལྷ་དང་འདྲེ་གཉིས་སྐྱེས། ཏེ་ནེ་དཀར་ནག་ལས་ཀྱི་རྡེའུ་ཟེར་ཏེ་ད་བདེན་པའི་ཏེ་ནེ་དཀར་པོ་དང་ནག་པོ་ལས་ཀྱི་རྡེའུ་ནོག། ད་འི་ཚང་མ་ལེ་ཁོའི་ཚེ་འདི་ཀ་བཅོས་ཟ་ནེ་ཧ་ལ་ཚེ་འདི་ཀ་ཏེ་ནེ་དཀར་པོ་དང་ནག་པོ་ལས་ཀྱི་རྡེའུ་ད་ཏེ་རྩིས་ཟ་ནེ་ཏེ་ནེ་དགེ་བ་བསགས་པའི་མི་ནི་རེས་འགའ་མ་ནེ་དགེ་བ་བསགས་ཁན་ནི་མི་ནི་མ་ཉུང་ཉུང་ཧ་ལ། ཏེ་ནེ་སྡིག་པ་བསགས་པ་ནི་ཁྱོད་རང་མི་ཁྱོད་རང་ནང་བཞིན་མ་མང་པོ་ཧ་ལ་ལེ། ཏེ་ནེ་ དེ་དུས་སུ་ཏེ་ནེ་སྡིག་པ་བསགས་ཁན་ནི་མི་ཚང་མ་ཏེ་ནེ་ཅི་འདུག་ཟེར་ན་ཏེ་ནེ་དག་ས་ང་ཏང་ད་བར་དོའི་ལམ་འཕྲང་འཇིགས་སུ་རུང་བ་ནེ་ཏེ་ནེ་གཤིན་རྗེ་ལས་མཁན་གྱི་མགུ་ནེ་ཏེ་ནེ་ཁྲིམས་ར་ཚུད་དེ་ཏེ་ནེ་ཁྲུད་དེ་ཏེ་ནེ་ཁ་དྲག་པོ་ཨ་ལ་ད་མ་ནེ་ཁོ་རང་ཅི་མི་ཡུལ་འཛམ་བུ་གླིང་ང་ཅི་ཁ་དྲག་དབང་ཅན་ཐབས་ཤན་ཅི་ནང་ད་ཏེ་ཟ་ནེ་ཅོ་ཐབས་མེད་ཀྱག། ཁྱོད་རང་སྡིག་པོ་ཆེ་ཀུན་ད་སྙིང་ནེ་ད་ཨི་ཡུལ་ད་མ་འོངས་པའི་སེམས་ཅན་ཚང་མའི་ཕི་ཡ་ད་གཤིན་རྗེ་ཆོས་ཀྱི་རྒྱལ་པོའི་ད་ཨི་སྡིག་པོ་ཆེ་ཀུན་ལ་ཏེ་ནེ་ལྷོ་དང་སྙིང་ཀུན་ཏེ་ནེ་ཏེ་དུས་ས་ད་པ་ཅ་ཐབས་མེད་པ་ལྷོ་དང་སྙིང་ཀ་ཚང་མ་ཀ་ས་ཙོགས་ལ་ཀ་ལ་ཁ་ཏེ་དུས་ལ་ཏེ་ནེ་མི་དགེ་བྱས་པའི་ལས་ཀྱི་མདའ་ཡི་ཏེ་ཏེ་མི་དགེ་བ་ཅོས་ཁན་ནི་ལས་བའི་ཏེ་ནེ་ང་ཏང་ལས་སི་ཏེ་མདའ་ཙོགས་པའི་ཏེ་ཏེ་ཏེ་ནེ་ནམ་མཁའི་ཐོག་ལ་མགྱོགས་ཤིང་ཤུགས་དྲག་པོ་པད་ཀ་ད་ནམ་མཁའ་ནེ་ཏེ་ནེ་ལྷུང་སྤོ་རྒྱུག་གི་ནང་བཞིན་ཅིག་ཏེ་ནེ་མགྱོགས་པ་དང་ཏེ་ནེ་ང་ཏང་ཆ་ན་ཡང་ཏེ་ནེ་འགྲོ་ས་ནིག་མེད་ཐར་ས་ནིག་མེད། ཨ་ལེ་འཛམ་གླིང་མི་རྣམས་ཏེ་ནེ་འོ་ཏེ་ནང་བཞིན་ཅིག་ཏེ་ནེ་འཛམ་བུ་གླིང་ངི་འདུག་ཁན་ནི་མི་རྣམས་ཏེ་ནེ་ཆོས་ལ་དད་པ་མེད། ཧ་ལ་ལེ། ཏེ་ནེ་ཨ་ཙ་མ་འོ་ལེ་ཨ་ཙ་མ་ན་ང་ཡི་བྱ་ཐབས་མེད། ཏེ་དུས་ལ་ཏེ་ནེ་ང་འཛམ་བུ་གླིང་པའི་མི་ཀུན་ཆོས་ལ་མ་འབད། ཏེ་ནེ་མི་དགེ་བའི་ལས་ཀྱང་ཀ་བསགས་པ་ཏེ་ནེ་ང་ཅང་བྱ་ཐབས་མེད། དཀར་ནག་ལས་ཀྱི་གྲངས་རྩིས་ཞིབ་ཏུ་འོ་ཏེ་དུས་སུ་ཏེ་ནེ་དཀར་པོ་དང་ནག་པོ་ཏེ་ནེ་ལས་དཀར་པོ་དང་ནག་པོ་གཉིས་ཀྱི་གྲངས་ཏེ་ནེ་རྩིས་ཏེ་ཏེ་ཟ་ནེ་ང་ཏང་ད་ད་ཀ་རི་ཀ་སྐར་ཟ་ནེ་ཡ་གཤིན་རྗེ་ལྷན་ཅིག་སྐྱེས་པའི་ལྷ་དང་འདྲེ་གཉིས་ཀྱིས་ཏེ་ནེ་རང་རང་ངི་གི་གུ་ནེ་ནང་ནེ་ཕིང་ཟ་ནེ་ཏེ་ནེ་ཕྲ་ཞིང་ཕྲ་བའི་སྡིག་ཀྱང་མི་བྱེད་ན། འོ་ཏེ་བས་ད་ཕྲ་མོ་སང་ཕྲ་མོ་ཆུང་ངུ་ནེ་སང་ཆུང་ངུ་ནེ་ཏེ་ནེ་སྡིག་པའང་མ་ཅོ། སྡིག་པ་ཏེ་ནེ་མི་འཛེམ་མི་རྣམས་ཏེ་ནེ་འོ་ཏེ་སྡིག་པ་ཏེ་ནེ་ང་ཏང་མི་འཛེམ་ཁན་ནི་མི་ཀུན་ནི་ཏེ་ནེ་ཐར་ཅེས་མེད་ནོག། ཏེ་ནེ་ཐར་ཏེ་ནེ་ལམ་དཀར་པོའི་ལམ་གྱི་ལམ་དཀར་པོ་ནེ་ཆ་ཁན་ཚང་མ་བདེ་བའི་ལུགས། ཏེ་ནེ་ངན་སོང་ནག་པོའི་ལམ་གྱི་སྡུག་བསྔལ་སྡུག་བསྔལ་ལི་ལུགས། ད་བདེ་བའི་ལུགས་དང་སྡུག་བསྔལ་གྱི་ལུགས་ཟེར་ཏེ་ད་ལམ་དཀར་པོ་ནེ་ཆ་ཁན་པོ་ཚང་མ་བདེ་བའི་ལུགས་ཡིན། ཏེ་ནེ་ལམ་ངན་པོ་ནེ་ཆ་ཁན་པོ་ཚང་མ་ཏེ་ནེ་སྡུག་བསྔལ་གྱི་ལུགས། འཛམ་གླིང་གི་མི་རྣམས་ཏེ་ནེ་སྡིག་པ་སྤང་། ཏེ་ནེ་སྡིག་པ་ཏེ་ནེ་ང་ཏང་ད་དགེ་སྡིག་དག་ས་དགེ་སྡིག་ཏེ་ནེ་སྤང་བླང་ངི་གདམས་པ་ནོག་པ་ལེ། ཏེ་ནེ་སྡིག་སྤང་དགེ་མི་སྒྲུབ་ལོ། སྡིག་པ་ཏེ་ནེ་སྤང་མི་ཤེས། ཏེ་ནེ་དགེ་བ་སྒྲུབ་མི་ཤེས། ཡིད་ཆད་ད་ཡིད་ཆད་དེ་འགྱོད་ཀྱང་ཏེ་ནེ་ལས་སུ་ཅང་ཅོ་ཉན་ཅེས་མེད། ལས་ནི་ལུས་དང་གྲིབ་མ་བཞིན་དུ་འགྲོ། འོ་ལས་ནི་ཏེ་ནེ་ང་ཏང་ང་ཏི་གཟུགས་པོ་དང་གྲིབ་མ་ང་ཏང་ཀ་རུ་ང་ཏང་ཏེ་ནེ་གཟུགས་པོ་ཞིག་ང་ཏང་ཉི་མའི་ཀ་ནེ་འགྲུལ་ན་ཏེ་བ་ཏེ་ནེ་གྲིབ་ཀྱག་མཉམ་པོ་འགྲུལ་བ་བཞིན་ཅིག། འོ་ན་ལས་ངན་པ་བསགས་ཁན་ལ་ཏེ་ནེ་ང་ཏང་སྡུག་བསྔལ། ཏེ་ནེ་ལས་དགེ་བ་བསགས་ཁན་ལ་བདེ་བ་ཧ་ལེ། ཏེ་ནེ་དཀར་པོ་དགེ་བའི་ཏེ་ནེ་ང་ཏང་ལས་དང་ཏེ་ནེ་ནག་པོ་སྡིག་པའི་ད་དཀར་པོ་དགེ་བའི་ལས་ཀྱིས་ཏེ་ནེ་ང་ཏང་ད་བདེན་པའི་ཏེ་ནེ་བདེ་འགྲོའི་དག་ས་ང་ན་དམྱལ་བའི་སྡུག་བསྔལ་ནེ་བྲལ་ཅེས་དང་ནག་པོ་སྡིག་པའི་ཏེ་ནེ་ལས་ཀྱིས་ཏེ་ནེ་ང་ཏང་དམྱལ་བའི་གཡང་ས་ཆེན་པོའི་ནང་ང་ཏེ་ནེ་ཏེ་ཟུག་ག་ལྷུང་སྟེ་ཏེ་ནེ་ང་ཏང་ཅི་ཡོད་ཀྱག་ཟེར་ན་ཁྲིད་ད་ཁྱེར་ར་མཛད་དེ་འོ་ད་ནག་པོའི་ཏེ་ནེ་ལམ་དམྱལ་ཁམས་གནས་སུ་སོང་། འཕགས་པ་ཏེ་ནེ་ཏེ་ཟ་ནེ་ཏེ་ནེ་ད་ཁྱོད་རང་ད་ཆ་ཅེས་སི་དུས་ལ་བབ་སྟེ་ནོག། ནག་པོའི་ལམ་ནེ་ཏེ་ནེ་དམྱལ་ཁམས་མི་གནས་ཟེར་ན་དམྱལ་བའི་ཁམས་དམྱལ་བ་ཏེ་ནེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ཟེར་ཏེ་ཏེ་ནེ་དམྱལ་ཁམས་18་འདི་ན་ཏེ་ནེ་ཏེ་ཁྱོད་རང་ཆ་ཅེས་སི་ཏེ་གནས་སུ་སོང་། ཏེ་ནེ་འཕགས་པ་ཐུགས་རྗེ་ཆེན་པོ་བཟུང་ཀྱང་མི་ཟིན། ཁྱོད་རང་འཕགས་པ་ཐུགས་རྗེ་ཆེན་པོས་བཟུང་ཅེས་མཛད་ན་ཡང་ཁྱོད་རང་ད་བཟུང་ཉན་ཅེས་མེད་ནོག། ང་ནི་ཁྱོད་ལ་བྱ་ཐབས་ཅི་ཡང་མེད། ད་ང་ཀྱང་ཁྱོད་རང་ཏེ་ནེ་ཅོ་ཅེས་སི་ཐབས་ཅི་ཡང་མེད། སེམས་ཅན་ལས་ལ་སྤྱད་པ་རྒྱལ་བ་གསུངས་ཟེར། སེམས་ཅན་ཀུན་ཏེ་ནེ་རང་རང་ལས་ལ་འཇིག་རྟེན་སྣ་ཚོགས་སྐྱེ་ཟེར་ཙོགས་ལས་ལ་སྒྲུབ་ཁན་པའི་བྱས་ཏེ་ཏེ་ནེ་རྒྱལ་བ་གོང་མ་རྣམས་ཀྱིས་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་གསུང་ང་མཛད་དེ་ནོག། ད་ནི་གླང་པོ་ཅན་ཁྱོད་ཀྱིས་ཁྲིད་སོང་ཟེར། ད་གླང་པོ་ཅན་ཁྱོད་རང་ཁྲིད། ཁྱོད་ཀྱིས་ཏེ་ནེ་སྡིག་སྒྲིབ་མྱུར་དུ་དག་ནས་ཀྱང་། འོ་ད་ཞག་ཤིག་ཞག་དམྱལ་བའི་ནང་ཁྱོད་རང་མདང་ཅིག་ཅིག་ཅིག་གསུང་བ་རག་པ་ནི་དམྱལ་བའི་ནང་ནེ་ཏེ་ནེ་ཐར་ཅེས་ཡོད་ཀྱག་ག་ཏེ་ནེ་ལ་ལུས་སེ་ནོག་ཞུ་ག། འོ་ད་ཁྱོད་ཀྱིས་ཏེ་ནེ་འདི་སྡིག་པ་དང་སྒྲིབ་པ་ཚང་མ་མྱུར་དུ་མགྱོགས་པ་མགྱོགས་པ་དག་སྟེ་ཏེ་ནེ་ཐར། ཏེ་ནེ་མཇུག་མ་ཀ་ཏེ་ནེ་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པར་ཤོག་མོལ་ཏེ་ཏེ་ནེ་ད་དག་ས་གཤིན་རྗེ་ཆོས་ཀྱི་རྒྱལ་པོས་ཏེ་ཟུག་ཐུགས་སྨོན་བཟང་པོ་མཛད་དེ་ཀྱག་པ་ཡིན་ན་སྐྱོབ་ས་ནི་མེད། གཤིན་རྗེ་ཆོས་ཀྱི་རྒྱལ་པོ་ཏེ་ནེ་རྗེ་བཙུན་འཇམ་དཔལ་དབྱངས་ཀྱི་རྣམ་སྤྲུལ་ཡིན་ནའང་ཏེ་ནེ་སྐྱོབ་ས་ནི་མེད། ཅིའ་སྐྱོབ་ས་མེད་ཟེར་ན་ཁོ་ལས་ཀྱིས་བྱས་ཏེ་ཧ་ལ་ཅེས་གསུངས་པ་དང་ཏེ་ནེ་རཀྵ་གླང་མགོ་ཅན་ནི་ཏེ་མོལ་ཀྱག། ཁྱོད་རང་གི་ ལན་པས་འགྱོད་ཀྱང་ཅི་ཕན། ད་ཁྱོ་རང་ཅི་ཟེར་ན་ད་འགྱོད་དེ་ཅི་ཕན། ངེད་ཅག་རྣམས་ཀྱིས་ཅི་ཡང་ལན། ང་ཞ་ནི་ཁྱོ་རང་ཅང་ཅོ་ཅེས་སི་ཅང་ཐབས་མེད། བདེན་རྫུན་གྱི་ཤན་འབྱེད། བདེན་པ་དང་རྫུན་གྱི་ཏེ་ནེ་ཕ་རག་པའི་ཀ་ཤན་འབྱེད། ཁྱོ་རང་ལས་ཀྱིས་ཅོས་ཏེ་ནོག། ཏེ་ནེ་ཁྱོ་རང་ལས་བཟང་ངན་བེ་ཞག་སྟེ་ཅོས་ཏེ་ནོག། ཧ་ལ་ཁྱོ་རང་ལ་ལན་ཆགས་མེད་ན་ངེད་ཀྱིས་ཁྱོད་ལ་གནོད་པ་ཅི་ཡང་མེད། འོ་ཁྱོ་རང་ཏེ་ནེ་བདེན་པའི་སྡིག་པའི་ལས་དང་ཏེ་ནེ་ལན་ཆགས་མེད་ན་ང་ཞའི་ཁྱོ་རང་གནོད་པ་ཅི་ཡང་སྐྱལ་ཡིན། ཧ་ལ་ལེ། ཏེ་ནེ་ད་ཁྱོ་རང་ངི་ལས་ཡིན་པ་མྱུར་དུ་མགྱོགས་པ་འགྲུལ་ཟེར་ན་ཏེ་ནེ་ཞགས་པ་ནག་པོ་ཞིག་སྐེ་ཡ་བཅིངས། ཐག་པ་ནག་པོ་ཞིག་འདྲེ་ནག་པོའི་རྒྱབ་ནེ་དེད། ཏེ་ནེ་ང་ཏང་ལམ་ནག་པོ་ནེ་ཁོ་རང་མ་ནེ་ཁོ་རང་ཕྲང་ཐིང་ཐིང་ཁྲིད་དེ་ཏེ་ནེ་མུན་ཁང་ནང་དུ། འོ་ད་པད་མུན་དིག་ཨིན་ན་མུན་ཁང་ཨིན་ན་མདང་ཞུ་མེད་ར། ད་དམྱལ་བ་ང་ཏང་དམྱལ་བའི་ལྟས་པོ་ཁོ་རང་ཏེ་ནེ་ནང་མུན་དིག་དང་ཏེ་ནེ་ཁང་པ་དམར་པོ་ཙོགས་ཏེ་ཟུག་གི་ནང་ཁྲིད་དེ་ཏེ་ནེ་རྒྱོབ་རྒྱོབ་སོད་སོད་ཟེར་པད་སྒྲ་དང་ཏེ་ནེ་སྐད་ངན་སྣ་ཚོགས་ཕིང་ཨིན་ཅིག་ནང་ཏེ་ནེ་དག་ས་ང་ཏང་སྡིག་ཅན་དམྱལ་བ་འབུམ་ཧ་ལ། ཏེ་ནེ་སྡིག་ཅན་དམྱལ་བ་འབུམ་ཏེ་ནེ་ཁྲིད་དེ་ཁྱེར་ར་མཛད། འོ་ད་ཏེ་སྟིང་ནེ་ཏེ་ནེ་གཤིན་རྗེ་ཆོས་ཀྱི་རྒྱལ་པོ་ཏེ་ནེ་རང་ཡང་བླ་མའི་ཏེ་ནེ་སྐུ་གཟུགས་ཀྱི་ངོ་བོར་ཕེབས་ཏེ་འོ་རིགས་ཀྱི་བུ་རྣམས་མོལ་ཏེ་ད་ཡང་གསུང་ང་མཛད་འདུག་ག། ཏེ་ནེ་སྡིག་པ་བྱས་པ་ལ་འདི་ལྟར། འོ་སྡིག་པ་ཅོ་ཁན་གུན་ལ་ནི་ཨི་ཟུག་འདུག་ད། ཏེ་ནེ་དམྱལ་བའི་ནང་དགེ་སྡིག་གི་ཤན་འབྱེད་ཅོ་ཁན་པེ་ཁན་སྡུག་བསྔལ་དང་སྡུག་བསྔལ་ཡུལ་ལྟ་བུ་ཡོང་དོག། འོ་ད་ཏེ་ནེ་ད་དགེ་བ་ཅོ་ཁན་ལ་ཏེ་ནེ་ཀ་ཟུག་འདུག། ཧ་ལ་རིགས་ཀྱི་བུ་ཧ་ལ་བུ་རྣམས་ད་ཁྱོ་རང་གུན་ཏེ་ནེ་བསམ་པ་བཏང་སྟེ་ཏེ་ནེ་ད་རིགས་ཀྱི་བུ་ཟེར་ན་ད་བདེན་པའི་ཏེ་ནེ་ང་ཏང་ད་རེ་ཞིག་ཏེ་ནེ་གཤིན་རྗེ་ཆོས་ཀྱི་རྒྱལ་པོའི་ཏེ་ནེ་ཡང་སྐུ་ཡལ་སོང་སྟེ་བླ་མའི་སྐུ་གཟུགས་སི་ནང་ཕེབས་ས་མཛད་འདུག་ག། འོ་ད་ཡང་ཏེ་སྟིང་ནེ་ཡང་ཏེའོ་མོལ་ལ་མཛད་དེ་སྟིང་ནེ་ཏེ་ནེ་ཡང་གཤིན་རྗེ་ཆོས་ཀྱི་རྒྱལ་པོ་འོ་ལེ། ཏེ་ནེ་ཡང་གཤིན་རྗེ་ཆོས་ཀྱི་རྒྱལ་པོའི་ངོར་ཕེབས་ས་ཅིག་ན་ཡང་ཁྲམ་ཤིང་ཧ་ལ་ལེ། ཡང་ཁྲམ་ཤིང་ཞིག་གི་ཀ་ང་ཏང་ཁྲམ་རིས་ཅིག་ཅིག་ཁྲམ་མི་ཀ་ཏེ་ནེ་འོ་ཏེ་ཤིང་ངི་ཀ་ཁྲམ་ཤིང་ངི་ཀ་ཡང་ཁྲམ་མི་རི་མོ་ཅིག་ཅིག་བཏང་སྟེ་ཀྱེ་རཀ་ཤ་གླང་མགོ་ཅན། འཇིག་རྟེན་མི་ཡུལ་བྲང་ཁང་ན། ཡང་མི་ཅིག་ཟ་སྤྲང་ཐིམ་ན་ཡོད་པ་འདུག། ཡང་འཇིག་རྟེན་མི་ཡུལ་ནེ་ཏེ་ནེ་ཡང་མི་ཅིག་ཅིག་ཚེ་ལ་འདས་ཏེ་ཏེ་ནེ་ཡང་ཁོའི་ཏེ་ནེ་ཟ་སེ་སྤྲང་ཏེ་ཚང་མ་ཐིམས་ཏེ་ད་ཡང་ཡོང་འདུག། ཏེ་ནེ་ངའི་ཁྲམ་མི་ཀ་བབས་ཏེ་འདུག་ཧ་ལ། བབས་འདུག། རཀ་ཤ་གླང་མགོ་ཅན་ཁྱོ་རང་དང་དུག་སྦྲུལ་མགོ་ནང་ཁྱོ་ཞ་སོང་སྟེ་ལྟོས་མོལ་ལ་ཅིག། ད་ཏེ་ནེ་ཏེ་ཀ་ནེ་ཏེ་ནེ་དག་ས་ང་ཏང་ད་ལས་དགེ་བ་བསགས་ཁན་དཀར་པོའི་ཧ་ལ་ལེ། དག་ས་ཡོད་སྡིག་ཅན་དམྱལ་བ་འབུམ་ཨིན་ནོག་པ། ད་ཏེ་ནེ་དགེ་བ་བསགས་ཁན་ནི་ཏེ་ནེ་ཅི་ག་བོ་ཏེ་ནེ་ཨི་ཀ་ཚིར་ལ་ཡོང་ཅེ་ནོག། ད་ཨི་ནེ་ཨི་ཟུག་གི་ཟུག་ག་ཚིར་ཚིར་ལ་ཡོད་ཀྱག། ད་ཏེ་ཙམ་ཞིག་ཨིན་ནོག། འོ་ཏེ་ཙམ་ཞིག་ཨིན། ཡ་ཇུ་ལེ། ཐུགས་རྗེ་ཆེ།